ହବା ନା। ଇନଷ୍ଟାଗ୍ରାମ ପାଇଁ ମନା କରୁଛି। ଆମର ଅବିଭକ୍ତ କୋରାପୁଟ ଜିଲ୍ଲା ଲଗେ ଆମର ମାଲକାନଗିରି ହଉ, ମାଲ୍ୟବନ୍ତ ହଉ, ଆମର ନବରଙ୍ଗପୁରର ମଣ୍ଡେଇ ହଉ, ରାୟଗଡ଼ା। ନମସ୍କାର, MK ଦେଶୀ ଅଫିସିଆଲ ନୂଆ ଭିଡ଼ିଓରେ ସ୍ୱାଗତମ। ତ ସବୁ ଲୋକକେ ମୋର ଦିଲ ସେ ନମସ୍କାର କରବି ଯେ, ତ ମସ୍ତ ରବାସ, ଭଲ ରବାସ ବୋଲିକରି ଆଶା କରବି। ତ ଆଜି ଆଇଲୁ ଯେ ଆମେ ଯେନ୍ଟା ୟୁଟ୍ୟୁବର ଭାଇ ମନକା ଯେ ଖାସ କରି ମିଟିଂ ହେଇଛେ। ତ ଏଇ ମିଟିଂ ନେ ଆମର ନବରଙ୍ଗପୁର ନେ ତ ଯେତିକି ଅଛି ଆମର ୟୁଟ୍ୟୁବର ମାନେ ବ୍ଲଗର ସବୁ ଆଜି ଏଠି ମିଟଅପ୍ ହେବାରେ, ଭେଟଘାଟ ହେବାରେ। ତ ଦେଖାଇବି କାଇ କାଇ ଅଛି, କାଇ ନାଇଁ, ଆଗେ ଯାଇକି ତମକୁ ମୁଇଁ ଦେଖାଇବି ସେ। ତ ରହିଲି, ନମସ୍କାର। ତ ସାଙ୍ଗମାନେ, ଏଟା ଦେଖିପାରବା ଯେ କି ନବରଙ୍ଗପୁର ରାସ୍ତାରେ ତ ଜଙ୍ଗଲ। ତ ଆମେ ଗାଲୁନି ତା ଏଠି ଆମର ମିଟିଂ ନେ। ତ ଆଜି ଯେତିକି କଳାକାର ଆଛେ, ସିଙ୍ଗର ଭାଇ ମାନେ ସବୁ ତମକେ ଭେଟଘାଟ କରାଇ ଦେଖାଉଛେ। ତ ଆମର ଭିଡ଼ିଓ ସଙ୍ଗେ କଣ୍ଟିନ୍ୟୁ ରହା। हल्ला, हल्ला, हल्ला। पंप वाला है, पेट्रोल पंप वाला है, RTO office. इधर RTO office इधर है। और इधर देख सकते हो, इधर नवरंगपुर डिस्ट्रिक्ट। कैसे कैसे मार रहा है रे बिजू? अरे मैं चखने चाहता पर। ତ ଭାଇମାନେ ଦେଖିପାରୁଛନ୍ତି, ପୁରା ଟାଉନ ଆମ ପ୍ରବେଶ ନବରଙ୍ଗପୁରରେ। ଆଉ ଦେଖିପାରୁଥିବେ। ଏଇ ରାସ୍ତା ଯାଇକି। କେତେ ବାଟ ଯିବା? ଯା, ଯା ରେ, ଚିନ୍ତା ନା କର। ଏବେ ଜଷ୍ଟ ଆମର ସେ ଯୋଉଟା ମିଟିଂ ହଉଛି, ସେପଟେ ଯାଉଛୁ। ଯିବୁ ନା ଭାଇ ଭଉଣୀ? ସବୁ ଦେଶିଆ ମେସିଆ ସବୁ ମିକ୍ସ ଅଛି ଭାଇ। ତ ଦେଖିପାରୁଥିବ, ସେ ବାଟଲେ ଗଡ଼ା ହେଲା। ଆଡ଼ା ତ ବହୁତ ଲେଟ୍ କିତା। ଏଇଟା ଆମର ଏ ରାସ୍ତା ନାଇଁ ବାର ରଲା, ଏଇଟା ଡାଇରେକ୍ଟ ଆଇବାର ରଲା ଆମର ଇଏ ରାସ୍ତା ନେ। ଆମର ଗାଡ଼ି ଏକ୍ସପ୍ରେସ୍ ହେଇଗଲା। ଏକ୍ସପ୍ରେସ୍ ହେଇଗଲା ଭାଇ, ମନ ଦେଖିପାରୁଥିବ ବାସ୍। ଗାଡ଼ି ଡ୍ରାଇଭରକେ। ବାଇପାସ୍ ରାସ୍ତା ନା ଆମର ଯେନ୍ଟା ଜୟପୁର ଯିବା କାଜେ ଆମେ ଆଇବାର ନବରଙ୍ଗପୁର। ଏ ରାସ୍ତା ଛାଡ଼ିକରି ଭାଇ ଟିକେ ଆଗେ ଟିକେ କାଟିଦେଲା। ଭାଇ ସବୁ। ତ ଭାଇ ମାନେ ଦେଖିପାରୁଥିବେ, ତ ପହଞ୍ଚିଲୁ ଆମେ। ତ ଯୋଉ ଜାଗାରେ ହଉଛି, ସେ ଜାଗାରେ ଦେଖିପାରୁଥିବେ ବାଟେ, ମାନେ ଯେତିକି ତ ସାଙ୍ଗମାନେ ଦେଖି ନେବା ଅଛି କି, ମାନେ ଯେନ୍ତା ଏବେ ଦେଖିଲୁ, ଯେତିକି ଏବାର ୟୁଟ୍ୟୁବର ଭାଇ ମାନେ ସବୁ ଅଛି। ଏବାଟେ ଅଛି ଆମର ସୂର୍ୟା ଭାଇ ମାନେ। ଦେଖିପାରୁଥିବେ ଭାଇ, ସୂର୍ୟା ଭାଇ। ହବ ନା? ଆମର SB YouTuber ଭାଇ ମାନେ ଏବେ ପହଞ୍ଚିଲେ, ଦେଖ, ସେ ବାଟେ ପୁରା ତାକର ପୁରା ଗେଟଅପ୍ ମାନେ ଚେଞ୍ଜ ହେଇସି, ସବୁ ଚେଞ୍ଜ କରବା। ଇନଷ୍ଟାଗ୍ରାମ ଇନ୍ସପାୟାର ହେଇକିନା ସବୁ ଭାଇମାନେ। କାଲିଆ କୁକୁଡ଼ା ପୋଷା ନାହିଁ କି କାଲିଆ କୁକୁଡ଼ା ପୋଷା ନାହିଁ। ଆମେ କିଏ ତ କୋରାପୁଟ, କିଏ ତ ରାୟଗଡ଼ା, କିଏ ତ କିଏ ତ ଭାଇମାନେ ଦେଖିପାରୁଥିବା, ଯେତିକି ୟୁଟ୍ୟୁବର ଭାଇମାନେ, ସିଙ୍ଗରଟା ମାନେ ଏଇଟା ମାନେ ଦେଖୁଥ, ସବୁ ଭିତରେ, ପୁରା ଭିତରେ ଯାଇକିନା ଆହୁରି ମୁଇଁ ଦେଖାଉଛି ତମମାନଙ୍କୁ। ତ ଭାଇମାନେ ଦେଖିପାରୁଛ, ମାନେ ଏଣ୍ଟ୍ରି ମାରୁଛୁ ଏବେ। ତ ଦେଖବା ଲାଗି ନା ମାନେ ସିଢ଼ି ଉପରେ ଦେଖୁ ଆମର ଭାଇନା ମାନେ ଅଛି। କୁଆଡ଼େ ଭାଇନା, ଉପରେ କିଆ ରେ? ହେଁ? ଉପରେ କା? ତ ଭାଇମାନେ ଦେଖିଲ, ଦୁଇଟା ସିଢ଼ି ଥିଲା, ଏଟା ତିନିଟା। ତାପରେ ଆହୁରି ପୁରା ଉପରେ ଏକା ଅଛି, ଚାରିଟା ହେଇଗଲା। ଏପଟେ ଦେଖୁଛ, ଦେଖୁଥିରେ ବସ୍, ପୁରା ମାନେ ଏଣ୍ଟ୍ରି ମାରିଲୁ। ଏପଟେ ଦେଖୁଛ, ଆମର ଏସବୁ ୟୁଟ୍ୟୁବର ଭାଇମାନେ ସବୁ ପୁରା ଜୋରଦାର ପୁରା ବସିଛନ୍ତି। ଭାଇମାନେ ଦେଖିପାରୁଥିବେ ବାସ୍ କି ବାଟେ ମାନେ ଯାର ଯାର ଚ୍ୟାନେଲ ମାନକେ ନାଁ ନେଇକିନା ଚ୍ୟାନେଲ ମାନେ ଲେଖା ଲେଖି ଚାଲିଲା ଅଛି। ନବରଙ୍ଗପୁରରେ ମିଟିଂ ହଉଛି, ତ ଦେଖିପାରୁଥିବେ, ଏବାର ଦେଖବା ସବୁ ଭାଇମାନେ ଅଛି, ତାର ଆହୁରି ବାଟେ ଆମର ଅଛି, ବଡ଼ ବଡ଼ ଭାଇମାନେ ଅଛି। ଏଟା ଆମର ୟୁଟ୍ୟୁବ ଭାଇମାନେ ଅଛି, ସବୁ ଅଛି। ଆର ଆମର ଇନଷ୍ଟାଗ୍ରାମ ଭାଇମାନେ ଅଛି ସବୁ। ଶାଢ଼ୀ ଦେଲା। ତ ଭାଇମାନେ, ନମସ୍କାର। ତ ଭାଇମାନେ ଦେଖୁଛ, ଯେତିକି ଅଛନ୍ତି। କୋରାପୁଟ ଜିଲ୍ଲାର କଳା, ସଂସ୍କୃତି, ପରମ୍ପରା, ଆମର ଜୀବନ, ଆମର ଲାଇଫଷ୍ଟାଇଲ ସବୁ ଦେଖାଇଲାଇନି। ସେଥିର୍ ଲାଗି ଆଜି ଆମର content creator meetup ରଖି ଅଛୁ। ସବକେ ଟିକେ ଆମେ ସବୁ ଲୋକ ଚିହ୍ନା ଜାନା ହେବା, ସବୁ ଲୋକ ଭେଟଘାଟ ହେବା, ଆରି ଆମର ଅବିଭକ୍ତ କୋରାପୁଟ ଜିଲ୍ଲାର କଳା, ସଂସ୍କୃତି, ପରମ୍ପରା ଆରି କେନ୍ତି କିନା ବଲ ବାଗ ଲୋକେ ଦୁନିଆ ଲୋକେ ଦେଖାଇବା। ବୋଲେ ଯେମିତି କି ଏବେ ତ ଆମର ଭାଇମାନେ ଫିଲ୍ମ ମନ ମିଶା ବନାଇ ଯାଇନି, ମତଲବ କି ଆମେ ସବୁ ଲୋକ ଯଦି କୋଲାବରେସନ କରିକିନା ଆରି ବଲ କରିପାରବା, ସେ ଉପରେ ଆମେ ମିଟଅପ୍ ରଖି ଅଛୁ। ଆରି ଚାହିଁଲୁ କି ଆମର ଅବିଭକ୍ତ କୋରାପୁଟ ଜିଲ୍ଲା ଯେତେ ବି ଆମର କଳାକାର ମାନେ ଅଛନ୍, ସେମାନକେ ମୁଇଁ ଭାବୁଥିଲି ବହୁତ ନା ସୁଯୋଗ ନ ଦେଲାଇନି। ଏବେ ଦେଖ, ଆମର ଅବିଭକ୍ତ କୋରାପୁଟ ଜିଲ୍ଲା ଲଗେ ଆମର ମାଲକାନଗିରିରେ ହଉ, ମାଲ୍ୟବନ୍ତ ହଉ, ଆମର ନବରଙ୍ଗପୁରର ମଣ୍ଡେଇ ହଉ, ରାୟଗଡ଼ାର ଚୈତି ହଉ କି ଆମର କୋରାପୁଟ ପରବ ହଉ, ଆମର ଅବିଭକ୍ତ କୋରାପୁଟ ଜିଲ୍ଲାର କଣ୍ଟେଣ୍ଟ ଯୋଉମାନେ କ୍ରିଏଟର ମାନେ ଅଛନ୍, ସେମାନକେ ଏତେ ସୁଯୋଗ ନ ଦେଲାଇନି ପରବ ମଞ୍ଚ ଲଗେ। ତ ବାହାର ଆଉଟ ସାଇଡର ଯେତେ ମିଶା କଳାକାର ଆସିକିନା ସେମାନେ ବେଶୀ ପରଫର୍ମାନ୍ସ କଲାଇନି। ମତଲବ କି ଆମର ଅବିଭକ୍ତ କୋରାପୁଟ ଜିଲ୍ଲା ଲଗେ ବହୁତ ଟ୍ୟାଲେଣ୍ଟେଡ ଭାଇ ଭଉଣୀ ମାନେ ଅଛନ୍। ସେଥିର୍ ଲାଗି ଆମେ ଚାହିଁଲୁ କି ତାଙ୍କର ହକ୍, ତାଙ୍କର ଅଧିକାର ଲାଗି ଆମେ ମିଶା ଲଢ଼େଇ କରବୁ। ଆର ସେମାନକେ ତାଙ୍କର ଯେଟା ବି ତାଙ୍କେ ଡିଜର୍ଭ କଲାଇନି, ସେଟାକେ ଆମେ ଦେବାକେ ଚେଷ୍ଟା କରବୁ। ଆରି ମୁଇଁ ସବକେ କାଲି ଏତ୍କି କହିଦେମି, ଆରି ଏତେ ତମର ବହୁମୂଲ୍ୟ ସମୟ ଦେଇକି ଆସିବାର ତମକେ ବହୁତ ବହୁତ ଧନ୍ୟବାଦ। ଆରି ସାଙ୍ଗମନ ନମସ୍କାର। ତ ଦେଖଲାସ ଭିଡ଼ିଓ ମନ, ତ ତମକେ ଆମେ ଯିବାଟା ଖାଲି ଦେଖାଇଲୁଛେ, ଆର ଜଷ୍ଟ ଟିକେ ରୁମ୍ ଭିତରେ ପଡଲାଟା। ଆମର ଯେତିକି ୟୁଟ୍ୟୁବର ଭାଇମନ ଆଜି ନବରଙ୍ଗପୁର ନେ ମିଟଅପ୍ ରଲା। ତ ଯେତିକି ଆଜି ଆସିରଲା କଳାକାର ଭାଇମନ, ଆମର ଅବିଭକ୍ତ କୋରାପୁଟ ଜିଲ୍ଲାର ଚାରିଟା ଜିଲ୍ଲା ନେଇକିନା, ତ ସବୁ ଜାଗାର ଗୋଟେ ଲଗା ଆଟେଣ୍ଡ ହେଇରଲା। ତ ହେ ଜାଗାନେ ମୁଇଁ ତମକେ ସବୁ ସିଙ୍ଗର ମନ, ସୂର୍ୟା ଭାଇ, ତାର ବାଦ ପ୍ଲାଟ ଭାଇ, ଏମିତି କିଛି ଆହୁରି ଆମର ଯେତିକି ଆଚେତ୍ ଆମର କୋରାପୁଟ ଡିଷ୍ଟ୍ରିକ୍ଟଟା ମନ ବି ଆଚେତ୍। ତ ସେ ଭାଇ ମାନକେ ତମକେ ନେକ୍ସଟ ଭିଡିଓ ନେ ମୁଇଁ ତମକେ ଦେଖାଇବି ଯେ। ଭଲ ଲାଗି ରହିଲେ ନିହାତି ଭାବରେ ସବସ୍କ୍ରାଇବ କରା, ଲାଇକ୍ କରା, କମେଣ୍ଟ କରା। ତ ରହିଲି, ନମସ୍କାର, ଜୟ ହିନ୍ଦ, ଜୟ ଭାରତ।